Hello friends, welcome to my new vlog. ଆଜି ଦେଖମା କେସିଙ୍ଗାର ସ୍ପିନିଂ ମିଲ୍ ଆଉ ତାର୍ ସାଙ୍ଗେ ସାଙ୍ଗେ ଅଟୋ ଏରିଆ ବି ଅଛେ। ଆଉ ଆପଣମାନଙ୍କୁ ବେଶୀ କିଛି କରବାକେ ନାଇଁ ପଡ଼େ। ସାଇଡ୍ ଦଉଛେ ଦୁଇ ସାଇଡ୍, ଦେଖି ପାରୁଥିବେ ବୋବିଂ। ଆଉ ଇଟା ଚାଲିଛେ କଟନରଟା, ପଲିଷ୍ଟର ତ ନାଇଁ ଚାଲେ ଭାଇ ଓଡ଼ିଶାରେ। ଆଉ କଟନର 30 କାଉଣ୍ଟର ଧାଗା ଦେଖି ପାରୁଥିବେ। ଆଉ ଯାହାକେ ଯଦି କାମ କରବାର ଇଚ୍ଛା ଅଛେ ତ କଣ୍ଟାକ୍ଟ ବି କରିପାରବେ। ଆଉ ତାର୍ ସାଙ୍ଗେ ସାଙ୍ଗେ କମେଣ୍ଟ ବି କରିପାରବେ। କମେଣ୍ଟ କଲେ ମୁଇଁ ନିଜେ ହିଁ ରିପ୍ଲାଏ ଦେମି କି କେସିଙ୍ଗାର କେନ୍ ଜାଗାରେ ଅଛେ। ଆପଣମାନକେ କରବାର ଇଚ୍ଛା ଅଛେ ଯଦି ତ କମେଣ୍ଟ ବି କରୁନ୍। ଆଉ ଦେଖିପାରୁଥିବେ, ଦୁଇଟା ଅଟୋକନର ଅଛେ ଭାଇ। ବାଏ ବାଏ, ଠିକ୍ ଅଛେ।